ଟାଟା ପାୱାର ମିଟର ସବୁ ପରିବାରରେ ନା ଲଗେଇ, ଗାଁରେ କିଛି କିଛି ଘର୍ ଦେଖିକରି ଲଗେଇଛେ। ଗୁଟେ ଗୁଟେ ଗାଁରେ 30%, 40% ଘରରେ ଟାଟା ପାୱାରର ଡିଜିଟାଲ ମିଟର ଲାଗିଛେ, ଯାହାକେ ସ୍ମାର୍ଟ ମିଟର କୁହାଯାଉଛେ। ଆର୍ ସେ ସ୍ମାର୍ଟ ମିଟରର ରିଡ଼ିଂ ଏତେ ଜୋରରେ ହଉଛେ, ଜଣେ କେନପାଲିର ଭାଇ ଦୁଇଟା ବଲ୍ ଜାଲସନ୍, ତାକର ମାସକର ରିଡ଼ିଂ ହେଇଛେ, ତାକର ବିଲ୍ ଆସିଛେ, 2300 କି 2000 ଟଙ୍କା ଆସିଛେ। ସେଥିରେ ଲୋକେ ପୁରା ତଲିତଲାନ୍ତ ହେଇଯାଇଛନ୍ ଇ ଅଞ୍ଚଳ ସାରା। ଖାଲି କେନପାଲି ନୁହେସେ, ଇ ଅଞ୍ଚଳର ସବୁ ଗାଁ ମାନେ ପୁରା ତଲିତଲାନ୍ତ ଇ ସ୍ମାର୍ଟ ମିଟରରେ। ସ୍ମାର୍ଟ ମିଟର ହଉଛେ ଗୁଟେ ଶୋଷଣ କରବାର୍ ଲାଗି ଗୁଟେ ସ୍ମାର୍ଟ, ଚାଷୀମାନଙ୍କୁ ପୁରା ରକ୍ତ ଶୋଷଣ କରୁଛେ। ସେ ମିଟରକେ ଅଲଗା ଯାଉ, ପୁରୁଣା ପଦ୍ଧତିର ଯେନ୍ ମିଟର ଥିଲା ସେଟାକେ କରାଯାଉ। ମୋର୍ ଲାଇନ୍ କାଟିଲେନ 2 ମାସ ହେଲାନ, ବୁଝଲ କି ନି? କେନ୍ତା କରି ମୁଇଁ ଚଲୁଥିମି ଆଉ କେନ୍ତା କରି ମୁଇଁ ରହୁଥିମି? ଆଉ ତୁଇ ସେ 73 ବର୍ଷର ପଇସା ଦେ, ତତେ ଦେମୁ, ନହେଲେ ଲାଇନ୍ ତୋରତେ ଦିଆ ନାଇଁ ଯାଏ। ଇଟା ବୋଲିଛନ୍। ତାକର ସେ ଏସଡିଓ ଥିଲା, ସେକ୍ସନାଲ ଅଫିସର ଥିଲା, ଆଉ ତାକର ଅଫିସର ମାନେ ଥିଲେ। ବଏଲେ ତୁଇ 20,000 ଦେବୁ, ତେତକର ତତେ କିସ୍ତି ବନାମୁ, ଆଉ ଟଙ୍କା ଦେମୁ। ଅହେତୁକ ବିଲ୍ ଆସବାରଟା, ମନମୁଖୀ ସେମାନେ ଘରେ କିଏ ନାଇଁ ଥିଲା ବେଲେ ବି ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟର ଲୋକ ଯାଇକରି ବିଲ୍ ଅସୁଲ କରବାରଟା, ଇ ସବୁ ଜିନିଷକେ ନେଇକରି ଚାଷୀମାନେ, ସାଧାରଣ ଖାଉଟିମାନେ ବହୁତ ବହୁତ ଅତିଷ୍ଠ ହେଇଗଲେନ। ତେଣୁ କରିକରି ଇଲେକ୍ଟ୍ରିକ୍ ବିଲ୍ ବର୍ତ୍ତମାନ ଆମେ ଦେଇ ନାଇଁ ପାରୁ। ଇ ସରକାର କହିଥିଲା 300 ୟୁନିଟ୍ ମାଗଣା ଦେମୁ ବୋଲିକରି, 300 ୟୁନିଟ୍ ମାଗଣା ଦଉ ଏବଂ ଜଳସେଚନ କ୍ଷେତ୍ରରେ ବ୍ୟବହୃତ ବିଦ୍ୟୁତ ବିଲ୍ 305 ଟଙ୍କା ଏକର ପ୍ରତି ବର୍ଷକ ନେବେ ବେଲେ ନଉନ୍, ଯଦି ନାଇଁ ହେଲେ ଆମେ ମିଟରରେ ବ୍ୟବହାର କରି ନାଇଁ ପାରୁ ବୋଲିକରି ବିଭିନ୍ନ ଜାଗାରେ ବର୍ତ୍ତମାନ ମିଟର ଖୋଲିକରି ଫିରାବାର ଅଭିନୟ ଆରମ୍ଭ ହେଲାନ। ସ୍ମାର୍ଟ ମିଟର ଲାଗିଛି, ଯୋଉ ବାକି ଯେନ୍ ମିଟର ଲାଗିଛି, ସେ ମିଟର ତାଙ୍କର ଅଧିକା ବିଲ୍ ଆସୁଛି, ଆଉ ଆମେ ପଇସା ଦେଇପାରିବୁନି, ଆଉ ଯେନ୍ ହିସାବରେ ଆମେ ଆଗରୁ ଦେଉଥିଲୁ ସେଇ ହିସାବରେ ଦେବୁ, ଏଇଟା ତାଙ୍କର ଅଭିଯୋଗ। ଆଉ ସେଇଟା ସେଥିପାଇଁ ସେମାନେ ମିଟର ଖୋଲାଖୋଲି କରି ଆଣି ଫିକାଫିକି କରିଛନ୍ତି। ଆଉ ମିଟର ଆମର କେବେ ଘର ଭିତରେ ନାଇଁ ବସେ, ସବୁବେଳେ ମିଟର ବାହାରେ ବସିବା। ତ ବାହାରେ ତ କାହାର, ବାହାରଟା ତ ବାହାର ନା, ବାହାରଟା ତ ଜୋତା ପିନ୍ଧି ଲଗେଇ ପାରିବେ, ଯେହେତୁ ଇଲେକ୍ଟ୍ରିକ୍ ଜିନିଷ। ହାୟର ଅଥରିଟି ମୋର ଜଣେଇଦେବି, ଏଇଟା କିଛି ଇଏ ନାହିଁ। ଜଣେଇ ବି ଦେଇ ସାରିଲିଣି ଯେ ଆଜ୍ଞା ସବୁ ଏମିତି ଆସିଛନ୍ତି, ସବୁ ଏଠି ମିଟର ଫିଟର ସବୁ ଫିକାଫିକି କରିଛନ୍ତି ବୋଲି। ବାକି ସେମାନେ ତାଙ୍କର ଯାହା ଉପରେ ସେ ଆକ୍ସନ୍ ନେବେ।